ສະໜູນອີຣານ. ຂະໜາດປະເທດໄທຍັງໄມ່ໄດ້ປະຊາທິປະໄຕນະ ຄຸນພູດນີ້ນະ, ແຕ່ທຳໄມພວກຄຸນໄປອ້າປາກເອີ່ຍເຖິງສະໜັບສະໜູນອີຣານ ແລ້ວຕໍ່ຕ້ານອາເມລິກາຢ່າງຊັດເຈນລະ? ອັນນີ້ລຸງແກ້ໃຫ້ເດີ, ນີ້ບໍ່ແມ່ນຕອບ ບໍ່ແມ່ນຍໍຫຍັນເດ້. ແນ່ນອນ ຄົນລາວສູ້ຢູ່ແລ້ວ, ແຕ່ຖ້າຄົນລາວລຸກຂຶ້ນສູ້ ລັດຖະບານປະເທດຂ້າງຄຽງກົດດັນ ກີດກັນ ແລ້ວມັນຈະທຳໄດ້ຍັງໄງລະ? ພວກລາວແດງມັນເຂົ້າປ່າ ມີແຄ່ 11 ຄົນ. ມັນຕັ້ງຢູ່ໃສ? ຕັ້ງຄອມມິວນິດຂອງມັນ ຕັ້ງທີ່ຫົວລຳໂພງປະເທດໄທ. ທີ່ຕັ້ງຂອງມັນນະ ເພັດຊະລາດ ສຸພັນນະວົງ ມັນຕັ້ງທີ່ນັ້ນ ແລ້ວມັນຈະໜີໄປຢູ່ຫວຽດນາມ, ມັນໄປຕາມສາຍຂອງຫວຽດນາມ. ແລ້ວໂຮຈິມິນມັນຢູ່ໃສລະ? ໂຮຈິມິນມັນກໍຕັ້ງຢູ່ໃສ? ມັນກໍຕັ້ງຢູ່ບ້ານໜອງຈອກ ນະຄອນພະນົມ. ມັນເກີດທີ່ປະເທດໄທນະ ຂະບວນການຂອງມັນ. ແລ້ວການພົວພັນລະຫວ່າງບ້ານໜອງຈອກກັບປະເທດຫວຽດນາມ ມັນກໍພົວພັນກັນມາຕະຫຼອດເທົ່າດຽວນີ້. ແລ້ວການທີ່ເປັນຄອມມິວນິດທີ່ຕັ້ງໃນປະເທດໄທ, ພັກຄອມມິວນິດທີ່ຢູ່ໃນອຳນາດປັດຈຸບັນນີ້ ກໍມີຜູກສຳພັນກັບຄົນບາງກຸ່ມ ຄົນບາງຄົນໃນປະເທດໄທຄັບ ແລະ ພົວພັນກັນເທົ່າທຸກວັນນີ້. ໃຊ່ບໍ່ຫຼືໄມ່ໃຊ່ນີ້ນະ? ຕອບເບິ່ງ, ຖາມແດ່, ຖາມແດ່ວ່າແຊກແຊງຫຼືບໍ່ແຊກແຊງ ກະຕອບໃຫ້ແດ່. ຂ້ອຍນີ້ມີຫຼັກຖານເດີ, ຖ້າຂ້ອຍເປີດມາກໍມີຫຼັກຖານແລ້ວບໍ ຂ້ອຍຈັ່ງເວົ້າ. ມີຫຼັກຖານຊັດເຈນເລີຍ. ແຕ່ທຳໄມດ້ານປະຊາທິປະໄຕ ດ້ານການເປີດໄມ່ໃຫ້? ຄຸນຕ້ອງລຸກຂຶ້ນສູ້ກ່ອນ, ຕັ້ງຂຶ້ນເປັນອົງກອນການຊັດເຈນກ່ອນ, ນັ້ນແຫຼະຈະຊ່ວຍໄດ້ງ່າຍ. ເໝືອນພັກນັກໃນພະມ້າ. ເອີຍ ເປັນຫຍັງຊິບໍ່ຕັ້ງ? ສຸດຕັ້ງ ສຸດຕັ້ງ. ໄປຮອດປະເທດໄທພຸ້ນ. ແຕ່ພັກການເມືອງ ອຳນາດການປົກຄອງໄມ່ໃຫ້ ໄມ່ອະນຸຍາດ. ລັດຖະມົນຕີໃນປະເທດໄທພູດຊັດເຈນ ໄມ່ໃຫ້ເຄື່ອນໄຫວໃນປະເທດໄທ. ສ່ວນປະເທດຫວຽດນາມ ເຂົາໄມ່ໄດ້ອອກກົດໝາຍຫ້າມ ຫ້າມພວກຄອມມິວນິດມາຕໍ່ສູ້ເພື່ອປົດປ່ອຍປະເທດລາວ ເພື່ອແຊກແຊງປະເທດໄທ. ປະເທດຈີນກໍໄມ່ໄດ້ເຄີຍໄດ້ພູດ. ພັກຄອມມິວນິດໄທໄປເຄື່ອນໄຫວໃນປະເທດຈີນ ກໍໄມ່ໄດ້ເຄີຍໄດ້ພູດ. ເຫັນບໍ່? ສະໜັບສະໜູນ ໃຫ້ການຊ່ວຍເຫຼືອ ໃຫ້ເງິນ ໃຫ້ທຸກຢ່າງ. ພວກຄອມມິວນິດເຂົາສະໜັບສະໜູນກັນ, ແຕ່ພວກທີ່ຮັກປະຊາທິປະໄຕໄມ່ສະໜັບສະໜູນກັນເລີຍ. ເປັນຫຍັງຊິບໍ່ມີອະໄລຊັດເຈນ? ມັນມີ. ເຫັນບໍ່? ເປັນຫຍັງຊິບໍ່ຊັດເຈນ? ສຸດຊັດເຈນ. ຄົນລາວນະຕໍ່ສູ້ໃນແຜ່ນດິນໄທ, ນັກຕໍ່ສູ້ມີຫຼາຍໝື່ນຄົນນະ, ໄລ່ໜີຈົນໝົດ. ເຫັນບໍ່ລະ? ໄລ່ເຂົາໜີອີກ, ຕາມລ່າເຂົາອີກ. ໄປເວົ້າແຈ້ງໆຊະ, ຊິບໍ່ແມ່ນຈັ່ງໃດ? ຂົ່ມຂູ່ຕາມລ່າໄລ່ໜີ ບໍ່ໃຫ້ຢູ່ ເພາະຈະໄປຜູກສຳພັນກັບລາວແດງແລ້ວ. ນີ້ ເຂົ້າໃຈແລ້ວບໍ່ລະ? ນີ້ເຫດຜົນມັນນະ. ທຳໄມອັນລາວແດງມັນມີ 11 ຄົນນະ? ມັນໄປຢູ່ຫວຽດນາມ ບັກໂຮຈິມິນກັບອັນນີ້ ມັນໃຫ້ອາວຸດ, ມັນໃຫ້ທັງຄົນ, ມັນໃຫ້ທັງອາວຸດ, ມັນໃຫ້ທັງການເມືອງ, ມັນໃຫ້ທັງການຊ່ວຍເຫຼືອ, ມັນໃຫ້ທັງການຕ່າງປະເທດ, ມັນໃຫ້ທັງການທູດ, ມັນເປັນໂຕການນະ ຢູ່ໃນຫັ້ນນະ. ລຸງກັບຄືນມາຍ້ອນສອນຄືນອີກບາດນີ້. ຖາມວ່າຂະເໝນແດງ ຕອນຂະເໝນແດງໜີຈາກຂະເໝນຫັ້ນນະ, ທຳໄມປະເທດໄທສະໜັບສະໜູນຂະເໝນແດງ, ຮັກສາຂະເໝນແດງ ຈົນຮຸນເຊນໄດ້ຢູ່ອຳນາດນີ້ຄູ່ມື້ນີ້? ນັ້ນ ຕອນນີ້ມາດ່າຮຸນເຊນ, ເສຍໃຈນຳຮຸນເຊນ, ດ່າໄດ້ເຈົ້າສ້າງມັນຂຶ້ນມາ. ຜີປອບໂຕນີ້ແມ່ນເຈົ້າສ້າງມັນມາ, ເຈົ້າສະໜັບສະໜູນມາ. ລາວຂະເໝນເສລີ ເຈົ້າບໍ່ສະໜັບສະໜູນ, ເຈົ້າບໍ່ເຫັນຫົວເຂົາເລີຍ. ມາຕອນນີ້ມາຄຽດຮຸນເຊນ. ອ້າວ ຊິເວົ້າຕໍ່ໄປອີກບາດນີ້. ຮຸນເຊນມັນເກີດຮຸນມານິດຂຶ້ນມາ. ໃນຮຸນເຊນອາດຈະຕາຍປີນີ້ປີໜ້າ, ອາດຈະຕາຍມື້ອື່ນມື້ຮື. ຮຸນມານິດຂຶ້ນມາປ່ຽນປັບ, ເມື່ອກ່ອນອາເມລິກາກັບໄທຜູກສຳພັນກັນດີ, ນັກຂ່າວໂຈມຕີຫຼາຍ, ອາເມລິກາກໍເລີຍຖອຍໄປ. ໂຄບຣາໂກຍັງຢູ່, ຍັງຝຶກຢູ່. ແຕ່ປີໜ້າຂະເໝນຝຶກຂະເໝນກັບອາເມລິກາຮ່ວມກັນ. ຮຸນມາເນັດຫຼອຍເຂົ້າໄປຫາທຳ, ໃຫ້ເຮືອອາເມລິກາມາຈອດ, ຈີນໄຫ້ວຸຍໆຢູ່ດຽວນີ້ນະ. ມຶງເນລະຄຸນ, ໄທກໍເວົ້າຊ່ອຍເຂົາອີກວ່າ ພວກສະຖານີຂອງໄທເດີ ສະຖານີປາກບ້ອງຂອງໄທນັ້ນເວົ້າວ່າຈັ່ງໃດ? ເວົ້າວ່າຂະເໝນນີ້ເນລະຄຸນຈີນ, ໄປຮ່ວມລົບກັບອາເມລິກາ, ຊື້ອາວຸດອາເມລິກາ, ອາເມລິກາເຂົ້າມາ, ທູດໃໝ່ເຂົ້າມາ, ເຂົາປ່ຽນຍຸດທະສາດໃໝ່ເລີຍ, ທູດໃໝ່ເຂົ້າມາ. ເດີ, ຟັງ, ຟັງ. ທູດອາເມລິກາຄົນໃໝ່ເຂົ້າມາຂະເໝນນີ້, ເຂົາບີບຂະເໝນ, ໜຶ່ງ ສະແກມເມີຕ້ອງເປີດ, ສອງ ເປີດທ່າເຮືອໃຫ້, ສາມ ເປີດການຊ້ອມລົບຮ່ວມກັນ, ຟື້ນສຳພັນທະພາບໃໝ່. ຮຸນມາເນັດອາໄສຄວາມຊິນເຄີຍທີ່ໄດ້ໄປຮຽນເວັສພອຍ, ໄປຮຽນເວັສພອຍນີ້ ແລ້ວສະເທືອນໃຜລະ? ກໍສະເທືອນປະເທດໄທ. ມັນສະເທືອນປະເທດໄທເດ້ບາດນີ້. ເພາະໄທບໍ່ຢາກໃຫ້ອາເມລິກາພົວພັນດີກັບຂະເໝນເດ້ບາດນີ້. ຢ່າງໜ້ອຍອະ ໄທກັບພວກຄົນໄທ ຫຼື ນັກຕໍ່ສູ້ໄທ ນັກເຄື່ອນໄຫວໄທ ກໍຊິດ່າອາເມລິກາວ່າໄປສະໜັບສະໜູນຂະເໝນທຳໄມ? ອ້າວ ເວລາເຂົາມາສະໜັບສະໜູນເຈົ້າ, ເຈົ້າກໍບໍ່ໃຫ້ຄວາມສຳຄັນເຂົາ. ເຈົ້າກໍວ່າເຂົາບໍ່ດີ, ເຈົ້າຊິໄລ່ເຂົາໜີ, ອາເມລິກາບໍ່ດີ, ເຈົ້າບໍ່ມັກອາເມລິກາ. ເຂົາໄປສະໜັບສະໜູນຜູ້ອື່ນ, ເຂົາກໍໄປຫາຜົນປະໂຫຍດກັບຜູ້ອື່ນ. ຫັ້ນ. ດັ່ງນັ້ນ ພີ່ນ້ອງຄົນໄທ, ບໍ່ແມ່ນຂ້າພະເຈົ້າຕ້ອງຕິ, ຂ້າພະເຈົ້າເວົ້າຄວາມຈິງໃຫ້ພວກທ່ານໄດ້ເຂົ້າໃຈວ່າມັນເກີດຫຍັງຂຶ້ນ, ເກີດອະໄລຂຶ້ນ. ນີ້ ແລ້ວທຳໄມບອກວ່າຄົນໄທບໍ່ສາມາດຊ່ອຍຜູ້ອື່ນໄດ້, ແຕ່ຊ່ອຍຕົວເອງຍັງບໍ່ໄດ້? ຖ້າເຈົ້າເປັນແນວຮ່ວມປະຊາທິປະໄຕທົ່ວໂລກນີ້ນະ, ເຫັນບໍ່? ເກີດຫຍັງຂຶ້ນເລບານອນ, ເກີດຫຍັງຂຶ້ນໃນປະເທດອື່ນ, ປະເທດການາດາ, ປະເທດອາເມລິກາ, ເຂົາປະທ້ວງ, ເຂົາຮ່ວມກັນ, ແນວຮ່ວມປະຊາທິປະໄຕທົ່ວໂລກເຂົາຮ່ວມກັນ. ແລ້ວຄຸນບອກວ່າມັນເປັນໄປໄມ່ໄດ້. ແລະ ແນວຮ່ວມຂອງປະຊາທິປະໄຕໃນໄທ, ທຳໄມໄມ່ມີແນວຮ່ວມຂອງປະເທດລາວ? ທຳໄມໄມ່ມີແນວຮ່ວມຂອງຄົນລາວດ້ວຍລະ? ທຳໄມຄຸນໄມ່ໃຫ້ຄວາມສຳຄັນລະ? ທຳໄມຄຸນໄມ່ປົກປ້ອງລະ? ນັ້ນ ຄຸນກໍທຳໄດ້ສິ, ຄຸນມີປະເທດ. ແນວຮ່ວມຂອງພະມ້າເຂົາກໍຕໍ່ສູ້, ແນວຮ່ວມຂອງປະເທດໄທກໍຮ່ວມໄດ້ ທີ່ຮຽກຮ້ອງປະຊາທິປະໄຕ. ແຕ່ແທນທີ່ຈະແນວຮ່ວມຂອງປະເທດໄທຮ່ວມມື, ພັດເຊື້ອກະໂຫຼກໄປປະທ້ວງ ໄປໄລ່ຄົນພະມ້າໜີວ່າເຂົາມາເຄື່ອນໄຫວໃນປະເທດເພິ່ນ. ເຂົາເວົ້າເລື່ອງສິດທິສາກົນ, ເຂົາເວົ້າໃນປະເທດເຈົ້າກໍເວົ້າໄດ້ແຫຼະ, ປະເທດໃດກໍເວົ້າໄດ້. ລາງເທື່ອມີເງື່ອນໄຂຢູ່ປະເທດອື່ນ, ການາດາ, ຄົນປະເທດອື່ນກໍຍັງມາເຄື່ອນໄຫວໃນການາດາໄດ້, ປະທ້ວງໄດ້, ອໍກາໄນສ໌ປະທ້ວງໄດ້. ຄົນປະເທດນັ້ນເຂົາເຫັນດ້ວຍ, ເຂົາກໍປະທ້ວງນຳ, ລົງຖະໜົນນຳ, ເຖິງບໍ່ແມ່ນເຫດຜົນຂອງເຂົາກໍຕາມ, ແຕ່ເປັນເຫດຜົນມະນຸດສະທຳ, ເປັນເຫດຜົນປະຊາທິປະໄຕ, ເຂົາຮ່ວມ. ຕອນອີຕາ ບຸຊ ເຮັດສົງຄາມກັບອີຣັກ, ຄົນທົ່ວໂລກ, ຄົນອາເມລິກາ, ຄົນການາດາ ເຂົາກໍຮ່ວມມືກັນຕໍ່ຕ້ານອີຕາ ບຸຊ ເຮັດສົງຄາມໃນອີຣັກ. ເຂົາສະແດງອອກ. ເຫັນບໍ່ລະ? ຢ່າງນັ້ນມັນຈະໄປພິເສດແຕ່ປະເທດໄທນີ້. ມັນພິເສດແນວໃດ? ແນວຮ່ວມຂອງປະຊາທິປະໄຕໃນໄທ ເຄີຍມອງເຫັນໄໝ? ເພື່ອນບ້ານເຮົາຍັງໄມ່ໄດ້ມີປະຊາທິປະໄຕ, ເຮົາກໍຍັງໄມ່ໄດ້ມີປະຊາທິປະໄຕເຕັມຮ້ອຍ, ເຮົາເຄີຍຮ່ວມມືກັບເຂົາໄໝລະ? ທີ່ພະມ້າ ພັກ NUG ລັດຖະບານ NLD ກອງກຳລັງ PDF ໄທໃຫ້ແມ້ກະທັ່ງຊ່ອງທາງລີ້ໄພຜ່ານປະເທດໄທ, ເຊຟເຮົາສ໌ກໍໃຫ້, ກໍຄືເຂົາເຈົ້າໃຫ້ຂະເໝນແດງຫັ້ນແຫຼະ, ແຕ່ລາວນີ້ເຈົ້າບໍ່ໃຫ້ຫຍັງວະ? ເປັນຫຍັງເຈົ້າຈັ່ງໃຫ້ໃນພະມ້າ? ເພາະມີບໍ່ແຮ່ແລກປ່ຽນກັບເຈົ້າ, ເຈົ້າໄດ້ປະໂຫຍດ, ເຈົ້າມີພື້ນທີ່, ຂະເໝນແດງກໍມີບໍ່ເພັດແລກປ່ຽນໃຫ້ຢູ່. ສ່ວນລາວນີ້ບໍ່ທັນມີບ່ອນໃຫ້, ເຈົ້າໄປເອົານຳລາວແດງໄດ້, ເຈົ້າກໍເອົານຳລາວແດງ, ແຕ່ລາວເສລີເຈົ້າບໍ່ໄດ້, ເຈົ້າບໍ່ໄດ້ໃຫ້. ອັນນີ້ຄວາມຈິງແຫຼະນີ້ນະ. ຢ່າຊິໄປບອກວ່າເຈົ້າຖືກຢ່າງດຽວນະ, ຂ້ອຍຖຽງເລື່ອງຖືກຫຼືບໍ່ຖືກໃຫ້ເຈົ້າເຂົ້າໃຈນະ. ນີ້ແຫຼະ ໃນເມື່ອເຈົ້າຢຽບເຮືອສອງແຄມນັ້ນນະ ບາງຄົນວ່າ ໂອ້ ທາງຝ່າຍຄ້ານກໍເຂົ້າ ທາງຝ່າຍລັດຖະບານກໍເຂົ້າ ມິນອອງລາຍກໍໃຫ້ມາຢາມ ເຫັນບໍ່? ແຕ່ມິນອອງລາຍມັນບໍ່ໄດ້ສົນໃຈເຈົ້າດອກ. ເຈົ້າຊິໃຫ້ມັນເທົ່າໃດ ມັນກໍບໍ່ໄດ້ສົນໃຈເຈົ້າດອກ. ມັນຮັກສາຜົນປະໂຫຍດມັນ ມັນໃຫ້ລູກຊາຍມັນຢູ່ໃນປະເທດໄທ. ເມື່ອກ່ອນມັນມີຮອດໂຮງແຮມໃນປະເທດໄທພຸ້ນ ມິນອອງລາຍ ລູກມັນຢູ່ໃນປະເທດໄທແຕ່ກ່ອນນະ. ໄດ້ຍິນຄົນປະທ້ວງຫຼາຍນີ້ດອກ ຈັ່ງມິດໄປນະ ບໍ່ແມ່ນໜີໄປແລ້ວບໍ? ນັ້ນ ກໍຄືກັນກັບລູກບັກລາວແດງຢູ່ໃນເມືອງໄທຫັ້ນແຫຼະ. ມາເຄື່ອນໄຫວໄປໄດ້ 24 ຊົ່ວໂມງໃນເມືອງໄທ ເຄື່ອນໄຫວຫາລ່າຄົນ ຫາຂ້າຄົນນັ້ນ. ນີ້ ຫາໄລ່ລ່າຄົນພວກທີ່ຕໍ່ສູ້ນັ້ນ ລູກຄຳໄຕ ລູກທອງລຸນ ຖືວ່າມີອຳນາດ ເຂົ້າເຖິງເຈົ້າໜ້າທີ່ໄດ້ ໃຊ້ອຳນາດໄລ່ລ່າຄົນລາວຢູ່ໃນປະເທດໄທນະ ຊິຕາມຂ້າຕາມລ້າງ ກໍອັນນີ້ແຫຼະ. ເຄີຍໄດ້ມື່ນຫູມື່ນຕາ ເຄີຍໄດ້ເປີດຫູຟັງຢູ່ບໍ່? ເຄີຍໄດ້ຍິນຄວາມຮູ້ສຶກໄໝ ທີ່ພູດນີ້ນະ? ຖ້າໄມ່ເກີນໄປນີ້ໄມ່ພູດດອກນະ. ລຸງກໍເຄີຍເວົ້າແລ້ວເດ້ວ່າ ຖ້າເມື່ອໃດຮຸນເຊນຕາຍໄປ ຮຸນມາເນດປີ້ນແປັບ ເຂົ້າອາເມລິກາປຶບນີ້ນະ ປະເທດໄທຢຽມເຂົາຍາກແຫຼະ. ຖ້າວ່າເຂົາໃຫ້ອາເມລິກາຕັ້ງຖານທັບໃນຂະເໝນນີ້ນະ ໄທຢຽມບໍ່ໄດ້ ຊິເອົາ F-16 ເກົ່າໆເນາະ ໄປໄລ່ຍິງເຂົານະ. ດີບໍ່ດີນີ້ ຂະເໝນເສລີມັນໄດ້ F-35 ນີ້ ເຈົ້າກໍໜາວຄືກັນຫັ້ນແຫຼະ. ສົມມຸດຂະເໝນເສລີກັບຂະເໝນນັ້ນ ຣະນະລິດນີ້ ຂະເໝນນັ້ນ ຮຸນມາເນດນີ້ນະ ກັບຂະເໝນເສລີເຂົາເຂົ້າກັນໄດ້ນີ້ນະ ເຂົາຕົກລົງກັນໄດ້ເປັນລັດຖະບານ ອັນນັ້ນນີ້ ເຂົາຊື້ອາວຸດ F-35 ນຳອາເມລິກາກໍໄດ້ເດ້. ຄົນຂະເໝນນະ ມັນເປັນຄົນຂັບ F-35 ແລ້ວກໍມີຢູ່ໃນອາເມລິການະ. ນີ້ ອັນນີ້ເວົ້າເລື່ອງຈິງ ເວົ້າເລື່ອງຈິງ. ຖ້າລາວເປັນປະຊາທິປະໄຕວັນໜຶ່ງ ເລື່ອງ F-35 ກໍໄມ່ໄດ້ໄກນະ. ຄົນລາວນີ້ລ້ານກວ່າຄົນໃນອາເມລິການີ້ນະ ເຂົາສາມາດໃຫ້ອາເມລິກາເຂົ້າໄປຕັ້ງຖານທັບໃນລາວ ແລະ ຊື້ F-35 ໄດ້ ສ້າງຄວາມໄວ້ເນື້ອເຊື່ອໃຈໄດ້ ເພາະຄົນລາວກໍມີບົດບາດ. ທີ່ພູດນີ້ໄມ່ຢາກອັນໃດແຫຼະ ຢາກໃຫ້ຮູ້ຄວາມຈິງ ຢາກໃຫ້ເຫັນຄວາມຈິງ ຢາກເຫັນຄວາມສຳຄັນນະ ຕາຕາດາ ໄມ່ໄດ້ເປັນສັດຕູນະ ນີ້ພູດນີ້ນະ. ຖ້າເປັນປະຊາທິປະໄຕ ປະເທດໄທຍັງຮຽກຮ້ອງປະຊາທິປະໄຕ ແນວຮ່ວມປະຊາທິປະໄຕຄວນເປັນມິດ ຄວນຜູກສຳພັນກັບຜູ້ທີ່ຮຽກຮ້ອງປະຊາທິປະໄຕ ມັນເໝືອນກັນນະຄັບ. ລຸງໄມ່ໄດ້ຫວັງວ່າຈະຕ້ອງເປັນສັດຕູກັບໄທ ໄມ່ໃຊ່. ລຸງຢາກໃຫ້ປະເທດໄທນັ້ນເປັນທີ່ສ້າງປະຊາທິປະໄຕ ຟື້ນຟູປະຊາທິປະໄຕທັງຕົນເອງ ແລະ ເພື່ອນ ໄປດ້ວຍກັນ ຢູ່ດ້ວຍກັນ ພັດທະນາດ້ວຍກັນ ໄມ່ໃຊ່ເອົາລັດເອົາປຽບ. ຕອນນີ້ເວລາລາວອ່ອນແອ ສວຍໂອກາດ ລວງທັງທ້າຍ ລວງທັງຫຼັງ. ສວຍໂອກາດຕອນຜູ້ນຳລາວອ່ອນແອ ສວຍໂອກາດຕອນລາວເປັນຜະເດັດການ. ຊັບພະຍາກອນເອີຍ ອະໄລເອີຍ ໄປເອົາ ຊ້ຳເຕີມນະ. ຜົມຖືວ່າຊ້ຳເຕີມນະ ຖ້າແລກປ່ຽນກັນແບບໃນລາຄາທີ່ຖືກຕ້ອງນະ. ອັນນີ້ມື້ນີ້ເວົ້າປະເດັນສຳຄັນເດ້. ສະບາຍດີນ້ອງລັດດາວອນ. ຖ້າຢູ່ໃນຊ່ວງທີ່ເທົ່າກັນ ເໝືອນດັ່ງສະໄໝກ່ອນ ພະເຈົ້າແຜ່ນດິນສອງພະອົງເຊັນໄຟຟ້າກັນທີ່ວຽງຈັນນະ ກາງແມ່ນ້ຳໂຂງນະ ໄມ່ໄດ້ເອົາລັດເອົາປຽບກັນ ສະຫງ່າງາມທີ່ສຸດ. ເຫັນໄໝ? ຄົນລາວໄມ່ໄດ້ກຽດເລີຍ. ຍັງໄມ່ເທົ່ານັ້ນນະ ຍັງຮ້ອງເພງສອງຝັ່ງໂຂງອີກ ສອງຟາກຝັ່ງລາວໄທນະ ເຫັນບໍ່? ມັນທຳໄມມັນໄມ່ສືບຕໍ່ກັບຄວາມງົດງາມອັນນັ້ນ? ແລະທຳໄມໄດ້ຕອນນີ້ເອົາທຸກຢ່າງໄດ້? ທຸກຢ່າງແລ່ນມາເອງ. ພວກແຮງງານເຖື່ອນ ຫຼືຖືກກົດໝາຍກໍຕາມ ແລ່ນມາປະເທດໄທນີ້ ດີໃຈຢາກໄດ້ຢູ່ແບບນີ້ ດີໃຈຢາກເປັນຢູ່ແບບນີ້. ເຂົາດ້ອຍຢູ່ແລ້ວ ຄົນລາວມັນດ້ອຍ ດ້ອຍຄ່າມັນລົງໄປ. ເຫັນໄໝ ຕາຕາດາ? ທີ່ລຸງພູດນີ້ ຢາກໃຫ້ເຂົ້າໃຈວ່າຄົນລາວຄົນໄທນີ້ ມັນເປັນຍາດກັນຈິງໆ. ມັນຄວນຈະຮັກກັນ ມັນຄວນຈະສົມຮູ້ຮ່ວມຄິດກັນເພື່ອປະຊາທິປະໄຕໄດ້ໄໝ? ທີ່ລຸງພູດນີ້ນະ ລັດຖະບານຖ້າມັນທຳໄມ່ດີ ຄົນໄທຕ້ອງທັກທ້ວງ ຕ້ອງປະນາມ ຕ້ອງເປີດເລື່ອງນີ້. ໄມ່ໃຊ່ຖືວ່າເປັນການພູດແລ້ວເປັນການດູຫຼ້າຜາເປຍປະເທດໄທ ໄມ່ໃຊ່ເລີຍນະ.